哦，改啊，路的长龙改的。嗯，改。哦，南门里边不？老金店。老金店，爸妈在恁东嘞，爸妈在恁东嘞，爸妈你家路。太平街，现在咱们有嘞，改叫我太平街。哦，太平街，老金街了，南面。老金店。哦，老金店，老金店，现在用家里边不？你的长改啥吧？改的，改到不路看那路。看那路，没奶不？没奶。没奶，没多奶。哦。กูจะรอเพียงได้กูเลยหรอไอ้ไหนเนี่ยตัวไหนเนี่ยไอ้ไหนเนี่ยตัวไหนเนี่ยไอ้ไหนเนี่ยตัวไหนปัตมาจะเข้าเพื่อกูอ่ะปัตมาจะเชิญเนี่ยกูเลยดิแต่แช่งเปี่ยวตัวพี่แช่งเปี่ยวแต่แช่งจันดิแช่งจันแต่แช่งแล้วก้าวพี่แต่แช่งแล้วกูกูอ่ะพี่เนาะกูหลุดเข้าได้เนี่ยไปตีตาอีตาลงว่ามาไกลตัวกูก้าวๆเลยไอ้ลุยอ่ะพี่แล้วตัวลุยแล้วก้าวตัวเลยอันนี้ถ้าผมมาอีกทีเนี่ยมาบลูปีดีพี่อ่ะรู้อ่ะวันนั้นเราเสียเสียเลยเจ๊ดูเนี่ยอะไรไม่ตามผมเนี่ยอะไรอุ้ยแช่งเนี่ยเนี่ยกงดีละกงสมาธิกงนี่แหละเดี๋ยวคุณทุกคนเนี่ยได้สิบาสิสุดาวอืมได้ได้สุดาวเนี่ยญาได้สุดาวเนี่ยตองน้อสุดิปิบาสิปิบาสิถัดดูปิบาสิจันจันมามาเอาไปตรงอ่ะแล้วอะไรกันไม่กลัวไม่จะหลุดเปลี่ยนล่ะหลุดจะล้วนแน่หูจรต้องทับไปอ่ะเลยจรต้องเมียเราน่ะไม่เห็นไงอ่ะกูแกดอ่ะล่ะอะกูเห็นอ่ะพี่ล่ะไม่รู้นี่แหละยกขันเฉยนี่บาญาล่ะอะไรไม่ตีมาตาลิ้มเหี่ยวดาวใจดาเนาะไม่ตีมาเหี่ยวดาวจี้อยู่ห้องจะก้าได้มาจี้ดิอ่ะเออเปียวนี่ล่ะเออเปียวนี่ล่ะเออหอบแก้พะยาอุจาพะยาอุจาแก้ตัดฉิจำมาสิจำนาลุงอินสนาอารมณ์ลงดวยพี่ๆฉันนะยาสิบาสิจำจำมามาจำจำตาตาสิบาสิหอบหอบถ้าได้โหดดูได้มั้ยตอนนี้จะกูจะไหนมาดีอืมไปเลยสุดเลยพี่บาสิหอบโอ้จินติเนาะเออมาว่าอีกครั้งแล้วအမျိုးလေးမင်္ဂလာပါမင်္ဂလာပါမင်္ဂလာပါဗျာမင်္ဂလာပါဒီနေ့တော့နည်းနည်းလေးကျွန်တော်တို့ကုသမှုကနည်းနည်းနောက်ကျနောက်ကျနော်ဒီလိုပဲမိုးလင်းရမိုးချုပ်မိုးလင်းမိုးလင်းရမိုးချုပ်မိုးလင်းဆိုတော့ဒီနေ့တော့နည်းနည်းလေးကုသမှုလေးနောက်ကျပါတယ်ဒါကတော့ဟင်္ဒရာမျိုးနေဒေါ်ဂျင်တင့်ရဲ့ဘယ်တချမ်းလုံးကိုက်ပြီးတော့မှညာညာလုံးဝအိမ်မြလမ်းလျှောက်မရတဲ့အနေထားတစ်ခုဟာတစ်ချိန်တစ်ခါတည်းနဲ့ပဲဒါဒေါ်ဂျင်တင့်ဟာလုံးလုံးမောက်ပဲကောင်းသွားခဲ့ပြီညာလဲအိတ်လို့ရပါပြီကောင်းမွန်စွာလဲလမ်းလျှောက်သွားနိုင်ခဲ့ပြီအမတန်ကိုပဲဝမ်းသာပီတိဖြစ်ရပါတယ်ဗျာဒီသဘောလေးပါပဲเนาะပါရင်ဖြစ်ရတာပါရင်ဖြစ်ရကျွတ်တတ်ပါတယ်လို့เนาะအဲ့တော့ဒီမှာကကျွန်တော်တို့ရထိန်ပူကင်းနဲ့ပတ်သက်ပြီးတော့မှဖုံးဆက်ပြီးတော့မှမရတဲ့အမျိုးတွေလည်းပဲဒီမှာလာရောက်ပြီးတော့မှတန်းစီပြီးတော့မှရထိန်ပူကင်းယူကြရတယ်အများကြီးပါပဲအားလုံးကိုပပေါင်းစုံနဲ့အဆင်ပြေအောင်ကျွန်တော်တို့ပါရင်ဖြစ်နေလဲရှိပါတယ်သို့တော်လည်းပဲတနေ့တနေ့ကိုလူနာဥယျာဉ်တစ်ထောင်ကျော်တစ်ထောင်ကျော်မှာကုနေရတဲ့အတွက်ကြောင့်ကျန်တဲ့အမျိုးတွေကလည်းဒါနားလည်ပေးလို့အထူးပဲကျေးဇူးတင်ပါတယ်။ယုံကြည်နဲ့လာရောက်ပြီးတော့မှကုသပေးကုသတဲ့အမျိုးတွေအားလုံးကြကြမ်းမမချမ်းချမ်းသာသာရှိကြပါစေ။အားလုံးကျေးဇူးတင်ပါတယ်။အဲ့တော့ဆက်လက်ပိုင်းဖြစ်ရမယ့်အမျိုးတွေအများကြီးကြန့်ရှိသေးတဲ့အတွက်ကြောင့်တဦးတယောက်မကြန့်ဂါရွားပြုံကျွန်တော်အမျိုးတွေအားလုံးပဲတက်ရှိလို့ကြမ်းမာကြပါစေ။